ཚང་མ་ལ་ཇུ་ལེ། ཏེ་ནེ་དེ་རིང་རྒྱང་མཐོང་ཁང་ངི་སྒྲིག་རིམ་མི་ནང་ཏེ་ནེ་ལ་དྭགས་པ་དཔོན་པོ་པུ་ལིས་སི་ནང་མ་འགོ་ཁྲིད་དཔོན་པོ་ཟུར་པ་ཏེ་ནེ་ IGP རི་ཊ་ཡར་ཀ་ཚེ་རིང་ཕུན་ཚོགས་སྐུ་མདུན་ལ་སྐྱོད་དེ་ཞུས་ཏེ་ཡོད། ཀ་ལེ་ཉེ་རང་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ་ཡོང་ལེ། ཚང་མའི་སང་གོ་མ་ལེ། ཏེ་ནེ་ཀ་ལེ་ཉེ་རང་ཨི་པུ་ལིས་སི་ནང་སྐྱོད་དེ་ཨི་ཙམ་དཔོན་པོ་ལྡན་ཏེ་ཏེ་ནེ་ཟུར་ལ་བཞེངས་སྐྱག་ཡོང་ལེ་ཇུ། ཏེ་ནེ་གོ་མ་པུ་ལིས་སི་ནང་སྐྱོད་ཅེས་སི་ཕི་ཡ་ཏེ་དུས་ལ་ཆུང་དུས་ཟ་ནེ་ཉེ་རང་བསམ་བློ་ཡོད་པིན་ན་ཡ་ཧུན་མེད་ཅིག་སླེབས་སོང་ཟ་ཀ་ཟུག་ཞིག་ཨིན། གོ་མ་ཨི་བོ་གི་ཀ་ཟུག་ཞིག་མོལ་ལེན་ཀ་ལེ་ཇུ། ཡུ་ང་ཆུང་ཙ་ནེ་ཁྱེར་ཏེ་ན་ང་ཙེག་ལྟ་བ་ཆེན་མོ་བོར་ཁན་ཅིག་ཡོད་པིན་ཡ་ལེ། ཅི་ཟེར་ན་ང་ཏེ་ནེ་ང་སྐུལ་ལ་སིལ་ཙ་ནེ་ངའི་སྐུལ་ལ་ཏེ་ཊར་ཤི་རི་ཨེ་ཇུ་ཀེ་ཤན་ཨོ་ཕི་སར་ཡོང་འདུག་པ། མ་སྟར་ཚང་མ་ཊི་ཅར་ཚང་མ་ཁོང་མ་རྩི་བ་ནང་ཅི་ག་ཡོང་འདུག། ངས་བསམ་པིན་བ་ཨི་ཟུག་ཞིག་གྱུར་ན་མ་དྲག་པོ་ཆ་ཅེས་འདུག་བསམ་པིན་ཡ་ལེ། ཏེ་སྟིང་ནེ་ང་ལེ་ཡ་སི་ལ་སླེབས། ལེ་ཡ་སི་ལ་སླེབས་པ་ལེ་ཡ་ DC SP མཐོང་པ་ངས་བསམ་ཡ་ཨི་ཟུག་ཞིག་ཅོ་ན་དྲག་པོ་འདུག་བསམ་ཁན་ཅིག་ང་ཡོང་ངད་པིན་ཡ་ལེ། ཏེ་ནེ་ཨལ་ཊི་མེཊ་ལི་ཉེ་རང་ཚང་མ་རྒྱུས་ཨིན་ནོག། ང་ཏང་སྙེ་མོ་པ་ཚེ་དབང་ཕུན་ཚོགས་སབ་ IAS ཨོ་ཕི་སར་ང་ཏང་ཅིཕ་སེཀ་རི་ཊ་རི་ཊ་ཡར་སོང་སྟེ་ནོག། ཚེར་ཅིག་ང་ཁོང་ནང་ཐུག་ཅེས་ཤིག་ག་ཁོང་ནི་སང་ཨི་ཟུག་ཞིག་མོལ་ལ་རག། ཁོང་ངས་བསམ་པིན་ན་ཁོང་མ་ལྟ་བ་ཆེན་མོ་ཅན་ཨིན་ནོག། ཁོང་བསམ་པ་ཆེན་མོ་ཅན་ཨིན་ནོག། ཁོང་ནི་ཨི་ཟུག་ཞིག་མོལ་ལག་གི་སིལ་མེ་ནད་ཅོས་རྒྱལ་ལ་ནོག། ཏེ་ནེ་ལྟ་བ་ཆེན་མོ་ཨེམ་ཆེན་མོ་ཅོས་ཏེ་ཅི་ག་ཅོས་མེ་ནད་ཅོས། ཏེ་ནེ་ཏེ་ཀ་མ་སླེབས་ནང་ཏེ་ཡོག་མེ་ཀམ་པི་ཊི་ཤན་གུན་ལྷ་མོ་ནི་ཉམ་པོ་ཐར་ཀེལ་ཆ་ནོག་ཟེར་ཏེ་ཁོང་ནི་སང་ཨི་ཟུག་ཧེ་ད་ཡད་ཅིག་སལ། ཏེ་ནེ་ང་རང་ལྟ་བ་ཆེན་མོ་ཡོད་པ་སང་ངས་ IAS སི་ཝིལ་སར་ཝིས་སི་ཕི་ངས་ཨེ་ཊེམ་ཅོས་པིན་ཚེར་པོག་ཉིས། ཏེ་ན་ལེ་ཝེལ་ལི་ཀ་ངས་མེ་ནད་དང་ཅོས་པིན་སིལ་ལང་སིལ་པིན། ཏེ་ནེ་ངས་སི་ཝིལ་སར་ཝིས་ཏེ་ཙ་ན་ང་ཏང་རི་ཛར་ཝེ་ཤན་ནང་མེད་ཀྱག། ཤེ་ཌུལ་ཊྲའིབ། ཏེ་བོ་མེད་པ་སང་ངས་ཚེར་པོག་ཉིས་ཨེ་ཊེམ་ཅོས་པ་ང་མ་སོང་ཏེ་ན་མ་ཡན། ད་མ་ཡན་པ་སང་ངས་སི་ཝིལ་སར་ཝིས་སི་ཕི་མེ་ནད་ཅོ་ཅེས་པོ། ཏེ་ནེ་ངས་ང་ཏང་ J&K སི་ཝིལ་སར་ཝིས་ KAS KPS ཨེག་ཛམ་བཏང་པིན་པ། ཏེ་ན་ང་མ་རྒྱལ་ལ་ཡང་པོ་ཐར་ཀེལ་སོང་། ཏེ་ནེ་ངས་ན་ཏེ་ན་ངས་རེང་ཀིང་ཡང་མ་རྒྱལ་ལ་པིན། ཏེ་ཙ་ན་ང་ཡ་ཏག་རི་བན་ 300 ཡོད་ནན་300 ན་ངས་ཨོ་ཝར་ཨོལ་རེང་ཀིང་ཇོ་ན་ངས་ 64 ཀོད་པིན་ 61 ནི་ཀ་ལེ། ཏེ་ནེ་པུ་ལིས་སར་ཝིས་སི་ནང་ངས་ང་ཡ་ 54 ནན་ཏེ་ན་ང་པུ་ལིས་སར་ཝིས་སི་ནང་ང་རེང་ཀིང་ 15 ཀ་པིན་ལེ། ད་ཏེ་བོའང་ཏེ་དུས་ལ་ཨིན་ཀ་དུས་ལ་ཏེ་ཟ་ནའང་ཡང་རི་ཛརབ་ཀེ་ཊ་གོ་རི་མེད་ཏེ་དུས་ལ། རི་ཛརབ་ཀེ་ཊ་གོ་རི་མེད་ཀྱག་ལེ། ཉེ་རང་ KPS ཨོ་ཇེ་ནེ་རལ་ཀེ་ཊ་གོ་རི་ནང་ངས་ཨེག་ཛམ་བཏང་སྟེ་ཏེ་ནང་སེ་ལེཀ་སོང་ཁན་ཨིན་ནོག། གོ་མ་ད་ཉེ་རང་སམ་ཀྱག་ཧ་ལེ། ད་ང་ཏང་གལ་ཏེ་ SP ཞིག་ཙོགས་ཤིག་གྱུར་ར་ན་ཏེ་ནེ་མ་ལས་མང་པོ་ཅོ་ཉན་ཆ་འདུག། ཏེ་མ་ཀ་ཟུག་ཞིག་སྟབས་ཆེན་འདུག་སམ་ན་ཀ་ཟུག་ཆུང་དུས་ལ་ཇུ། བརྩེ་བ་ཅན་ད་ནང་ཨིན་ནང་ཏེ་སྟིང་ནེ་ཉེ་རང་ IGP ལྡན། ཀ་ས་ལེ། ཏེ་བོའང་ཇམ་མུ་ཁ་ཤུལ་ང་ཏང་རྒྱལ་ཁབ་ཡོད་དེ་དུས་ལ། ཀ་ས། ཏེ་ནེ་ཏེ་དུས་ས་ཀ་ཉེ་རང་ཀ་ཟུག་ཞིག་སེམས་ལ་ཏེ་ནེ་ཙ་པིག་ཨིད་ཚིམས་པོ་སྐྱོད་ཏེ་ཀ་ཟུག་ཞིག་མོལ་ལེན་ཀ་ལེ། ཏེ་བོ་ཁྱེར་ཏེ་ན་ང་མ་ནེ་ཁེར་ KPS ནང་ང་དེ་ནེ་ནང་པུ་ལིས་ནང་སར་ཝིས་ཐོབ་སྟེ་ཏེ་ནང་དེ་ནེ་ནང་ང་མ་ཁོ་ཐད་པོ་ཡོང་སྐྱིད་པོ་ཡོང་ས་ལེ། ཏེ་ནང་ང་ཅི་ཡ་ཟེར་ན་ངས་ཨོལ་ཨིན་ཌི་ཡ་སར་ཝིས་མ་ལབ་ IAS IPS ཅོ་ཨིན་སམ་སྟེ་ངས་ལྟ་བ་ཡོད་པིན། ཏེ་ནེ་ང་སྟིང་ནེ་ཁྱེར་ཏེ་ན་ང་ IPS ནང་ཨིན་ཌག་ཤན་སོང་། ཏེ་ IPS ནང་ཨིན་ཌག་ཤན་ཆ་ཅིག་ང་མ་ཡང་མ་སྐྱིད་པོ་ཡོང་ངས་སམ་ཀ་ཟུག་ཞིག་ངས་སམ་པེག་བཏང་ཡོད་པིན། ཏེ་ཀ་ང་ལེབ་ཐུབ་ཧ་ལེ། ཙེ་ཀུ་ལེ་ཡ་ལེབ་མ་ག་ལེབ་ཐུབ། ཏེ་ཕི་ང་མ་སྐྱིད་པོ་ཡོང་ཏེ་ཙ་ནང་ལེ། ཀ་ས། ཏེ་ནེ་ཆུང་དུས་སི་དུས་ལ་ལེ། ཀ་ས། ཏེ་ནེ་ཀ་ལེ་གུན་སློབ་གྲྭ་ཁང་སྐྱོད་ཙ་ནེ་གནས་ལུགས་གུན་ཀ་ཟུག་ཞིག་ཡོད་པིན། ཏེ་ནེ་དང་དེ་རིང་སློབ་གྲྭ་ཁང་གནས་ལུགས་གུན་ཀ་ཟུག་རིག་འདུག། ཉེ་རང་སྔན་མེ་ཉེ་རང་ཕྲུ་གུ་ཟ་ནེ་ཀ་ཟུག་ཞིག་ཡོད་པིན་ཡ་དང་དེ་རིང་ཕྲུ་གུ་གུན་ལ་ཀ་བོ་སྐྱིད་ད་འདུག་ཀ་བོ་སྡུག་ག་འདུག་ཀ་ཟུག་རིག་ཐུགས་ལ་དགོངས་ས་རག་ལེ། ཨིན་ན་ཟུག་ང་ཏང་སྐྱིད་པོ་རང་ཟེར་ན་ད་དང་དེ་རིང་ཕྲུ་གུ་ལ་མ་ཕེ་སི་ལི་ཊིས་ཅན་མ་ན་མི་ཚང་མ་ཕའི་ནན་ཤལ་ལི་རྒྱལ་ལ་སོང་། ཏེ་ཕི་ཡ་དང་དེ་རིང་ཕྲུ་གུ་ལ་སྐྱིད་པོ་ཡོད་ཀྱག། ལེ་ཀིན་ང་ཡ་སིལ་ཙ་ནེ་མ་དཀགས་པོ་མང་པོ་ཡོད་ཀྱག་ལེ། ཏེ་ཙ་ནེ་ང་ཡ་ལ་དྭགས་པ་མི་མང་ཚང་མ་མ་ནེ་ཕའི་ནན་ཤལ་ལི་མ་ཀམ་ཛོར་ཡོད་ཀྱག། ཏེ་ནང་ཁ་སྐར་ང་ཡ་ཕེ་མི་ལི་ཙེག་མ་ཀམ་ཛོར་ཡོད་པིན། ཅི་ཟེར་ན་ 1971 ནང་ཆུ་ལོག་ཅིག་ཡོང་སེ་ང་ཡ་ཞིང་ནང་ཅི་ཚང་མ་ཁྱེར་ཆུ་ལོག་གི་ནང་ལེ། ཏེ་སོང་པ་སང་ང་སིལ་ཙ་ནང་ཆུང་ངུན་ཙ་ནེ་མ་ནེ་སིལ་ཙ་ནེ་ཧ་མེ་ཤ་ང་མུ་ཤ་ཀི་ལ་ཏེ་ནང་ང་སིལ་ཁན་ཅིག་ཨིན། ཕའི་ནན་ཤལ་ཀོན་སི་ཊྲེན་ཡོད་དེན་ཅིག། ལེ་ཀིན་ངས་སྤེ་ར་ཅིག་གི་ཀ་ངས་ཁག་ཅན་ཅིག་ངས་ཡུལ་ཞུན་ཉེ་རང་ངས་ཀི་ཏབ་ཅིག་སིལ་པིན། ད་ཏེ་ཙ་ན་ང་དཀགས་པོ་ཐོང་ཅིག་སིལ་ཀྱག་ཧ་ལེ་ཅི་ཅོ་ནང་མེ་ནད་ཅོས་ཏེ་ཅོས་ཀྱག། སྟིང་ནེ་ང་ཨོ་ཕི་སར་དེ་ནེ་སྟིང་ནེ་ངས་ཀི་ཏབ་སིལ་ཅེས་ངའི་ཧེ་བིཊ་ཅིག་ཡོད་ལེ། ཏེ་ཀི་ཏབ་སིལ་ཅེས་སི་ནང་ངས་ Road Less Traveled by Pak Scott ཨིན་ནོག། ཨོ་ཐར་བོ་ལེ་སའི་ཀོ་ལོ་ཇིསཊ་ཨིན་ནོག། ཨ་མེ་རི་ཀན་སའི་ཀོ་ལོ་ཇིསཊ། གུ་རོ་དི་མ་པོ་པུ་ལར་ཀི་ཏབ་ཞིག་ཨིན་ནོག། ཏེ་ཀི་ཏབ་པོ་སིལ་པིན། ཏེ་ཀི་ཏབ་པི་ནང་ཁོ་ཤུ་རུ་ཁོ་རང་ཀི་ཏབ་པོ་ཁྱེར་ཏེ་ནང་ Life is difficult. མི་ཚེ་མ་ཀགས་པོ་ནོག་ཟེར་ཏེ་འདུག་ཧ་ལེ། ཏེ་ནེ་ཏེ་ནེ་ཀ་ཁོ་ཏེ་ན་ཟེར་རེ་ཏེ་ན་ཡོག་པའི་ཀ་ཁོའི་ཨེཌ་ཅི་ཡང་ཅོས་ཏེ་འདུག། ངས་འི་མི་ཚེ་ཀགས་པོ་ནོག་ཟེར་ཁན་བོ་སངས་རྒྱས་བཅོམ་ལྡན་འདས་སི་ཁོང་ནི་བདེན་པ་བཞི་ནང་ནེ་བདེན་པ་དང་པོ་ནང་ཙོགས་ཨིན་ཟེར་ཏེ་ལེ། ཅི་ཟེར་ན་ང་ཏང་སངས་རྒྱས་བཅོམ་ལྡན་འདས་སི་ཆོས་སི་ཏེ་ན་བདེན་པ་དང་པོའི་ནང་ང་མི་ཚེ་སྡུག་བསྔལ་ཅན་ཨིན་ཟེར་ནོག། ཏེ་ནེ་འོ་ཏེ་སྡུག་བསྔལ་ཅན་ཨིན་ཀགས་པོ་ཨིན་ཟེར་ཁན་བོ་ང་ཏང་ཆུང་ཙ་ནེ་ཧ་གོ་ན་ཏེ་གུན་མཐོང་ན་མི་མ་བསམ་པ་ཅན་ནང་མི་མ་བརྟན་པོ་གྱུར་རེ་ཟེར་ཁན་བོ་ཏེ་བོ་མ་ཁོང་ནེ་ཏེའི་ནང་བྲིས་ཏེ་འདུག་ག། ཏེ་ནེ་ང་ཡུ་ཧ་གོ་ཀི་ང་ཏེ་ཙ་ནེ་ཀགས་པོ་མཐོང་ཀྱག། སྡུག་བསྔལ་མཐོང་ཀྱག། ནགས་མཐོང་ཀྱག། ཏེ་ཕི་ངས་མ་ང་མ་ཕའི་ད་སོང་ཏེ་ཅི་འདུག་བསམ་སྟེ་ང་ཧ་གོ་ཏེ་སྟིང་ན་ལེ། ཀ་སེ་ཨིན་ན་ཟོ་ཉེ་རང་དེབ་སིལ་ཅེས་ཟེར་རྙོགས་ཡོད་ཁན་བོའི་ཀ་ནེ་ཏེ་ནེ་ཡང་དེབ་རེ་ཡང་ཀ་ཟུག་སིལ་ལེན་ཡོད་ཁན་ཉེ་རང་ཤད་ད་ཛ་རག་སྔན་ལ་འོང་ལེ་ཞུ་སྐྱོད་པ་ཏེ་སྟིང་ན་ཏེ་ནེ་ཡང་སློབ་གྲྭ་ཁང་ངི་སློབ་ཕྲུག་ཨིན་འགྲོ་ཡ་གཞོན་ནུ་གུན་ནང་དེབ་སིལ་ཏེ་མི་ཚེ་ནང་འགྱུར་བ་མ་ཆེན་མོ་རིག་ཡོང་ཅེས་ཨིན་ནོག། ཉེ་རང་ཐུགས་ལ་དགོངས་ས་ཀ་ཟུག་ཤིག་ཨིན་ཅི་ཟེར་ན་ཉེ་རང་ཟུར་ལ་བཞེངས་སེ་སྟིང་ནེ་ཏེ་ནེ་སློབ་གྲྭ་ཁང་གུན་ནི་ནང་ང་དེབ་བགོ་སེ་སལ་ཅེས་སི་ཀ་ཏེ་ནེ་ཕྱག་ལས་མཛད་ཅེས་དང་འི་ཙོགས་རེ་ཡང་ཚོར་པ་ཞུ། ཀ་ས་ང་འི་རི་ཊ་ཡར་ཆ་ཙ་ན་ལེ་སི་ཝིག་ཨེག་ཤན་པྲོ་གྲམ་ཟེར་ཏེ་པུ་ལིས་སི་ནང་ཕན་ཌ་ཅིག་ཡོང་ཅན་ལེ། ཀ་ས། ཏེ་ནང་ནེ་ངས་ལག་གཉིས་ཁྱོངས་ཏེ་ལེ་ལག་གཉིས་ཁྱོངས་ཏེ་ལག་གཉིས་ལ་ངས་ཀི་ཏབ་ཉོས་པིན་ལེ། ཀི་ཏབ་ཏེ་ནང་ནེ་ཁ་སྐར་ཕྲུ་གུ་ལ་ང་ཏང་རེ་ལེ་ཝེན་ཊ་ཨིན་ནོག་ལེ། ཏེ་ནང་ང་ཕྲུ་གུ་ཀི་ཏབ་གསུམ་བཞི་ཁྱེར་ཏེ་ན་ང་ཏང་གཉིས་གསུམ་བཞི་ཁྱེར་ཏེ་ན་ཕྲུ་གུ་ལ་རེ་ལེ་ཝེན་ཊ་ཨིན་ནོག་ལེ། ཁ་སྐར་ངས་ཀི་ཏབ་གཉིས་ངས་ཞུ་ཨིན། How to Win Friends and Influence People. ཨོ་ཐར་བོ་ནོག་ལེ་ཌེལ་ཀར་ནེ་ཇི། ཨ་མེ་རི་ཀན་ཨེག་བོཧོད་བ་ཌ་ཛ་བར་དསྟ་ཡེ་ནོག་ལེ་པབ་ལིག་སི་པི་ཀིང་ཨེགས་པར་ཊ་ཅིག་ནོག་ལེ། ཏེ་ཀི་ཏབ་པོ་ཁྱེར་ཏེ་ན་ང་ཏང་ཏེ་ཀི་ཏབ་པོ་སིལ་ན་ཡུ་ཧ་གོ་གོ་རུ་བ། ང་ཅི་ཟེར་ན་ང་རང་ཆུང་ཙ་ནེ་ང་ཀོ་ལེཇ་ལ་སིལ་ཏེ་ན་སིལ་པིན་ཏེ་ཀི་ཏབ་པོ། ཏེ་ཀི་ཏབ་པི་ནང་ཁྱེར་ཏེ་ན་ཁོང་ནི་ང་ཏང་ཧ་གོ་ཡུ་བཏང་འདུག་གི་ཨི་གོ་མ་བོར། ང་ཨིན་ཟེར་ཁན་ནི་ལྟ་བ་མ་ནེ་མ་བོར། ཏེ་ནེ་མི་སིམ་པལ་འདུག། སིན་སི་ཡར་འདུག་ཅེས། སིམ་པལ་འདུག་ཅེས། ཨོ་ནེསཊ་འདུག་ཅེས་ཧ་ལེ། ཀ་ས། ཏེ་ནེ་ཀ་མི་དྲང་པོ་ཡོད་འགྲོ། ཨོ་ནེསཊ་ཡོད་འགྲོ། སིན་སི་ཡར་ཡོད་འགྲོ། ཨི་གོ་ང་ཨིན་ཟེར་ཁན་མེད་ན་ཏེ་མི་ཡ་མི་ཚང་མ་ཁོ་མཛའ་བོ་མི་ཚང་མ་མ་ནེ་རང་ངུ་ཡོང་བ་ཙོགས་ལ་མི་གུན་ཁོ་མཛའ་བོ་ཅོ་ལ་ཐད་ད་ནོག། ཀ་མི་ཡ་མཛའ་བོ་མང་པོ་ཏེ་ཁོ་ལའིཕ་ནང་སག་སེས་ཕུལ་ཆ་ནོག། ཏེ་ནེ་ཏེ་ཀི་ཏབ་ཅིག་ཅིག་ཏེའོ། ཡང་ཅིག་ཅིག Who Moved My Cheese ཟེར་ཏེ་ལེ། སྤེན་སར་ཌོག་ཊར་སྤེན་སར་ཀ་ཀི་ཏབ་ཅིག་ནོག། ཀི་ཏབ་ཆུང་ངུན་ཅིག་ནོག་ལེ། ཏེ་ནང་ང་ས་བི་ལིག་ཞིག་མང་པོ་ཡོང་འདུག་བ། ཏེ་ཀི་ཏབ་པི་ནཊ་ཤེལ་ཟེར་ན་ལེ། ཏེ་གུན་ཁོང་ཞག་ཞིག་ཁར་ཇི་ཟ་ཆ་རུག་ཞག་ཅིག་ག་ཧ་མེ་ཤ་ཁོང་ཁར་ཇི་ཐོབ་འདུག། ཞག་ཞིག་ཁར་ཇི་ཐོབ་བ་མི་ནུག་ཁོང་ལ། ཏེ་ཀི་ཏབ་པི་ཀ་ནི་ཟེར་ན་ལེ། ཁར་ཇི་མ་ཐོབ་པ་སང་ཞག་གཉིས་གསུམ་རེའི་སྟིང་ན་ཕེད་པོ་ཏེ་ནེ་ཀ་འདུག། ཞག་དང་ཡོང་འདུག། ཕེད་པོ་ཁྱེར་ཏེ་ན་ཡང་ཞག་ག་ཁོང་ཁར་ཇི་ཙལ་ལ་ཆ་རུག། ཀ་གུན་ཏེ་ནེ་ཀ་འདུག་སེ་འདུག་པ་སང་ཏེ་གུན་ཁོང་ཁར་ཇི་མ་ཐོབ་པ་ཤི་ཆ་རུག་ག། ཀ་གུན་ཕི་ལོག་ག་སོང་ཙལ་པ་ཁོང་ཁར་ཇི་ཐོབ་སྟེ་ཁོང་བ་ཅ་ཡ་ཆ་རུག། ཏེ་ནང་ནེ་ང་ཏང་ལེ་སན་ཆེན་མོ་ཅིག་ཅིག་ཁ་སྐར་ཕྲུ་གུ་ལ་ནོག། ང་ཏང་མི་ཚང་མ་ནོག། དང་དེ་རིང་དུས་ལ་ཀི་ང་ཏང་དུས་ཅིག་ཅིག་བདེན་པ་ལུས་སམ་ནོག་ཏེ་ན་ལེ། དུས་སྐྱབས་ཅེན་ཆ་ཅིག་མ་མུ་ཧ་ལད་ཅེན་ཆ་ཅིག་ང་ཏང་རང་ནང་རང་ཏེ་ན་ཧ་ལད་མུ་ཏ་བེག་ཅེན་ཅོ་གོས་ས་ནོག་ཟེར་ཏེ། ཏེ་ང་ཏང་ཙེ་ཀ་ཅི་ག་དོ་བཏང་འདུག་བ། ཏེ་ཁྱེར་ཏེ་ན་ང་ཏང་དང་དེ་རིང་ཕྲུ་གུ་ལ་སིལ་ཁན་ཅིག་ཨིན་འགྲོ་ཡ་མི་སིལ་ཁན་ཅིག་ཨིན་འགྲོ། དང་དེ་རིང་སིལ་ནང་གོ་མེན་ཇོབ་ཐོབ་བ་མ་ནོག། མ་ཐོབ་ན་ཀ་ཏོ་ཁོ་ཡང་ལས་ཅོ་ཅེས་སི་ཁོ་བསམ་པ་ཡོང་ཅེས་བསམ་པ་སྐྱེ་ཅེས་སྟོབས་ཡོང་ཅེས་ཏེ་བ་ཡོང་གོ་ཤེས་ནོག་ཟེར་ཁན་ངས་བསམ་པ་ན་ཏེ་མེ་སེཇ་ཞིག་ཆ་རུག། ཏེ་གཉིས་ཀ་ཏེ་ཀི་ཏབ་གཉིས་ཀ་ང་མ་དྲག་པོ་ཚོར་ཕྲུ་གུ་ལ་རེ་ལེ་ཝེན་ཅོ་ཏེ་ཀི་ཏབ་ནང་ཡང་པོ་ཏེ་ནེ་ཡང་ Word Power Made Easy ཟེར་ཏེ་ང་ཏང་ཨིང་ལིཤ་ལེང་གུ་ཨེཇ་ཝརཌ་ཨིམ་པྲུབ་ཅོ་ཅེས་ཏེ་ཀི་ཏབ་ནང་ཡང་ཀི་ཏབ་རེ་ཡང་ངས་ཇོ་ཧར་ལལ་ནེ་རུའི་ཇོ་ཏེ་ཀི་ཏབ་གུན་ངས་ཁ་ཅིག་ངས་བཏང་སྤེན་ཡ་ལེ། ཀ་ས་ཀ་ལེ། དོན་དག་པོ་ཏེ་ནེ་ང་ཏང་དང་དེ་རིང་དུས་སི་ཀ་དུས་སི་ན་སོ་ཤལ་མི་ཌི་ཡ་ཞིག་ཀ་བོ་ལ་དག་ས་ང་ཏང་སྤྱི་ཚོགས་དྲ་རྒྱ་ཞུ་རུག་ཧ་ལེ། མ་ཧི་ལིང་ཡོད་དེ་དུས་ལ་ཏེ་ནེ་དེབ་སིལ་ཁན་གུན་ཉུང་ང་ཆེན་ནི་ནོག། ཨིན་ནང་ཏེ་ནེ་དེབ་སིལ་ཅེས་པོ་ཙམ་ཞིག་ཁག་ཅན་ཨིན། ཏེ་ནེ་དེབ་རིག་སིལ་ཁན་བོའི་ཀ་ནེ་ང་ཏང་མི་ཚེ་ནང་ཙམ་ཞིག་འགྱུར་བ་ཡོང་ཏེ་བདེན་པ་རང་ང་ཏང་ཧ་གོ་ཏེ་ནོག་ལེ། ཏེ་ནེ་ཀ་ལེ་གཞན་ཉེ་རང་པུ་ལིས་སི་དཔོན་པོ་ཞིག་ཚུལ་ལ་ཀ་ནེ་ཀ་རུ་ཕྱག་ལས་མང་པོ་མཛད་དེ་བཞུགས་ཀྱག། པོ་སྟིང་མང་པོ་སྐྱོད་ཀྱག། སྐྱོད་པ་ཏེ་ནང་ནང་གཞུང་རྒྱ་ལ་དྭགས་ལ་ཏེ་ནེ་ཉེ་རང་ SSP ཚུལ་ལ་ཡོད་པིན་ལེ། ཏེ་ནེ་རང་ཡུལ་ལ་སྐྱོད་དེ་ཏེ་ནེ་ SSP ཚུལ་ལ་ཕྱག་ལས་མཛད་ཅེས་པོ་ཡ་ཨིད་སིམ་སྤེག་སྐྱོད་ད་ཡ་གཞན་གུན་ན་ཁྱད་ཅིག་མ་ལུས་ས་ཀ་རུའང་པོ་སྟིང་ཡོད་ན་ཙོགས་ཤིག་སྐྱོད་ལེ། ང་ཨི་རུ་ལེ་ཡ་ཡོང་སེ་སར་བིས་ཅོ་ཅེས་པོ་ང་མ་སྐྱིད་པེག་ཚོར་ཡ་ལེ། ང་ཏང་རང་མི་ཁྲོ་ཡོང་སེ་ང་ཏང་མི་གུན་ལ་སེ་བ་ཅོ་ཅེས་ཧ་ལེ། ཏེ་ནེ་ཅི་ཡ་ཟེར་ན་ང་ཏང་ཅི་གིན་ན་ང་ཏང་མི་མང་ལ་ཞབས་ཏོག་ཁོ་ཀ་རུ་འདུག་ནང་ཞུ་བ་ནོག། ལེ་ཀིན་རང་མི་གུན་ལ་ང་ཏང་ཞབས་ཏོག་ཅིག་ཞུ་ཅེས་སི་སྐབས་ཐོབ་པ་ ཏེ་ང་མ་སྐྱིད་པོ་ཚོར། ཏེ་ནེ་ངས་ང་རང to the best of my capacity and ability ཧ་ལེ་ངས་མི་མང་ལ་ཞབས་ཏོག་ཞུས་པིན། པུ་ལིས་སི་ཌིས་ཊིག་གི་པུ་ལིས་སི་ཅི་ག་ཚུལ་ལ་ལེ་ SSP ཚུལ་ལ། ཏེ་ནེ་ཏེ་ང་མ་སྐྱིད་པོ་ཚོར། ཏེ་ནེ་ངས་ང་ཏང་ཙམ་ཞིག་གོར་མེནཊ་སར་ཝིས་ཨིན་ནོག། ང་ཏང་གོར་མེནཊ་སར་ཝིས་སོང་པ་ང་ཏང་མི་མང་ལ་ང་ཏང་ཡ་པེས་མེད་པ་ཕྱོགས་མེད་པ་ཏེ་ཚང་མ་ང་ཏང་ལྟ་བ་བཟང་པོ་བོར་རེ་ང་ཏང་མི་མང་ལ་ཞབས་ཏོག་ཞུ་དགོས་ཅེས་པོ་ང་ཏང་ཨེག་ལག་གི་ཏོར་ཀ་ནུན་ནི་ཏོར་སར་ཝིས་ཀོན་ཌག་རུལ་ལི་ཏོར་སོང་ང་ཏང་ཕ་རས་ཨིན་ནོག། ཌིའུ་ཊི་ཨིན་ནོག། ངས་ཏེ་ན་ས་པ་ངས་མི་མང་ལ་ཞབས་ཏོག་ཞུས་པིན། ཏེ་ན་ཙོགས་ལ་ངས་ཡུལ་མན་པ་ཇམ་མུ་ཁ་ཆུལ་ཡ་མན་ཏེ་མན་པ་ཕྱི་རྒྱལ་ལ་ང་ UN ལ་ཆ་ཙ་ན་ངས་ཏེ་ན་སིན་སི་ཡར་ཊི་ཨོ་ནེས་ཊི་ཀེ་སཱཐ་ངས་ཧ་མེ་ཤ་མི་མང་ལ་ཞབས་ཏོག་ཞུས་པིན། ཏེ་ཕི་ང་མ་སེ་ཊིས་ཕེག་ཤན་རྒྱལ་ལ་རག། ཀ་ས་ UN ལ་སྐྱོད་ཁན་ནི་སྐོར་ལ་མ་རིག་མོལ་ལེ་མཛད་ན་ཏེ་ནེ་ཉེ་རང་ UN ནེ་ཏེ་ནེ་ཌེ་པུ་ཊེ་ཤན་ལ་ཡ་བཞུགས་སྐྱག་ལོ་ཞིག་ཙོགས་ཤིག། ལོ་གཅིག་ལོ་གཅིག་ཀ་ས་ལེ། ཏེ་སྐོར་ལ་ཞིག་ཀ་ཞིག། UN ལ་ལེ་ UN ང་ཏང་ཨ་ཀ་ཌིས་ཊརབེཌ་ཨེ་རི་ཡ་ཀོ་སོ་ཝོ་ཟེར་ཁན་བོ་ཁྱེར་ཏེ་ན་སྔན་མ་ཡུ་རོབ་ཨིན་ན་ནོག་ལེ། ཡུ་གོ་སལ་ཝི་ཡ་ཀ་ཧེ་ས་ཐ། ཡུ་གོ་སལ་ཝི་ཡ་ཁྱེར་ཏེ་ན་ཏེ་ལོ་ཁག་བཞི་ལྔ་གྱུར་སོང་ཀྱག། ཏེ་ནང་ནེ་ཀོ་སོ་ཝོ་ཟེར་ཏེ་ན་ང་སོང་མིན་ལེ། ཏེ་ནེ་ཨ་ན་ང་ཀོ་སོ་ཝོའི་ནང་སོང་པ་སང་ཨ་ཀ་ཨེཌ་མི་ནིས་ཊྲེ་ཤན་ཁོ་རང་གོ་མ་སེཊ་ཨཔ་ཅོ་དགོས་ཏེ་ནོག་ལེ། ཨ་ཅི་ཟེར་ན་ཨ་ང་ཀོ་མུ་ནིསཊ་གོར་མེནཊ་ཐ་ཁོང་ཚར་སོང་། ཏེ་ནེ་ཨེཌ་མི་ནིས་ཊྲེ་ཤན་སེཊ་ཨཔ་ཅོ་ཅེས་སི་ནང་ཏེ་ཀ་པུ་ལིས་སི་ཨེཌ་མི་ནིས་ཊྲེ་ཤན་པུ་ལིས་སིང་ཅོ་ཅེས་ཏེ་ཚང་མ་ང་ཡ་ལས་ཅོས་ལེ། ཏེའོ་མན་པ་ཏེ་སྟིང་ནེ་ང་ཨ་ཀ་ང་ཡ་ཏེ་ནེ་ཨ་ཀ་ཁོང་ནི་ཨི་ལེག་ཤན་ཅོས། ཏེ་སྟིང་ནེ་ང་ཨ་ན་ཨི་ལེག་ཤན་ཌི་པཱརޓ་མེནཊ་ནང་ཨི་ལེག་ཤན་ཨོ་ཕི་སར་ལས་ཅོས་པིན། ཏེ་ནེ་ཨལ་ཊི་མེཊ་ལི་ང་ཨ་ཀ་ནེ་ཏུས་ཡོང་ཡོང་ཚག་པ་ང་ཅིཕ་ཨི་ལེག་ཤན་ཨོ་ཕི་སར་རི་ཀ་ང་ཨ་ཀ་ཏེ་ཚག་པ་ལེབས་ཏེ་ངས་ཨ་རུ་ངས་ཞབས་ཏོག་ཞུས་པིན། མི་མང་ཚང་མ་ཨི་ལེག་ཤན་ཅོས་ཏེ། ཀ་ས་ལེ། ཏེ་ནེ་ང་ཏང་1989 གུན་ནི་ནང་ཀ་ཏུས་ལ་ཏེ་ནེ་ཇམ་མུ་ཁ་ཆུལ་ལི་ནང་སྟན་ཅིག་སེ་ཨི་ལས་ངན་གུན་འགོ་ཟུག་སོང་སེ་ཨིན་མི། ཏེ་ཏུས་ལ་ཏེ་ནེ་ DYSP ཉེ་རང་ DSP བཞུགས་སེ་ཡོད་ཀྱག་ཁ་ཆུལ་ལི་ནང་། སྐྱོད་པ་ཏེ་ཏུས་ལ་ཙམ་ཞིག་སྐལ་ལ་སོང་། ཏེ་ནེ་ཉེ་རང་ཏེ་ཀ་ནེ་ཡང་ཏུས་ཙམ་ཞིག་ཨི་ཙོགས་རྙོག་དྲ་ཅན་ནི་སྐལ་ལ་ཉམ་པོ་འགྲུལ་དགོས་ཏེ་ཏུས་སི་སྐོར་ལ་ཞིག་ཤད་ད་མཛད་དེ་ན་ལེ། 1989 ནི་ནང་ཁྱེར་ཏེ་ན་ང་ཨ་རུ་པུ་ལིས་ཀོན་ཊྲོལ་རུམ་མི་ནང་ང་ཌིའུ་ཊི་ཡོད་པིན་སི་རི་ན་གར་ལ། ཀ་ས། ཨ་ཅ་ནག་ཨེག་དམ་ལེ་ཀ་ཤི་མིར་པུ་ར་མ་ནེ་བིལ་ཀུལ་ཨག་ལ་གི་ཇེ་ས་ལེ་མ་ལེ་མེ་ཨེག་དམ་ཧ་ལཱད་ཁ་རབ་ཧོ་ག་ཡ། ཨིད་ན་ཧ་ལཱད་ཁ་རབ་ཧོ་ག་ཡ་ལེ། ཏེ་ཙ་ན་ང་ཏང་པུ་ལིས་སི་སྟྲེང་ནང་མ་ཉུང་ངུན་ཡོད་པིན། སེན་ཊྲལ་གོར་མེནཊ་ནི་ཨ་ཀ་བེ་ཊ་ལི་ཡན་ཉིས་མ་ནེ་ CRPF ཡོང་ཆ་མན་ལེ། པུ་ར་ཁ་ཆུལ་ལི་ནང་མ་ནེ་མི་ཚང་མ་ཇུ་ལུས་དང་ཇལ་ས་དང་ཨི་ཟུག་ཞིག་ཀག་སྤེ་ཨིན་ན་མ་ནེ་ཨི་ཟུག་ལ་ཀག་སྤེ་ཨིན་ན་ང་ཡ་ལས་ཅོ་དགོས་ཏེ་ཙ་ན་ཧ་ལེ། ཏེ་ནེ་ང་ཏང་ནམ་ཅིག་ཆ་ཅན་ཟེར་ཁན་བོ་པ་ཏ་མེད་ཁན་ནི་ཧ་ལཱད་ཨི་ཟུག་ཞིག་ག། ཏེ་ནེ་ཏེ་ན་ང་ཡ་ལས་ཅོས་ཀུ་ལེ་ཅོས་ཏེ་ཀ་ང་ཡ་ཏེ་ཀ་ཀོན་ཊྲོལ་རུམ་མི་ནང་དུག་སྟེ་ཏེ་ཚང་མ་ཅོ་ཅེས་ཏེ་ཡོ་མན་པ་ཁྱེར་ཏེ་ན་ང་ཏང་ངའི་བམ་ཌིས་པོ་ཟལ་ལི་ཀོར་སི་ཡང་ཅོས་པིན། ཨ་རུ་ཏེའོ་སོང་པ་སང་ང་ཡ་ཁ་ཆུལ་ལ་ད་ཌི་ཝའིས་ཟེར་ནོག་པ་ཡ་ལེ། ཨིམ་པྲོ་ཝའིས་ཌི་ཝའིས། དུས་མ་ཅོས་ཁན་ནི་བམ་མང་པོ་ང་ཡ་ཕིངས་པིན། ཏེ་ནང་ནེ་ང་ཡ་ཏེ་ཚང་མ་ནིའུ་ཊྲ་ལའིཛ་ཅོས་པིན། ཏེ་གུན་ཤིག་སེ་ཨེ་ཕེག་ཊིབ་མེད་ཁན་ཅོས་པིན། ཏེ་ནེ་ཏེ་ཧ་ལཱད་ཏེ་ན་ང་ཡ་ལས་ཅོས་ཏེ་ནོག། ཏེ་ནེ་ སྤྱོད་པའི་ཡོན་ཏན་གུན་སྔན་མའི་ཡོན་ཏན་གུན་ཏེ་ནེ་ཕ་མེས་པའི་ཏེ་ནེ་ཡོན་ཏན་ཞུ་ཡོད་ནང་ཏེ་ནེ་ཝིས་ཌམ་ཞུ་ཡོད་ནང་ཏེ་གུན་ཏེ་ནེ་ཉམ་པོ་ཨི་དང་དེ་རིང་ཏུས་སི་གྱུར་ཞ་ནེ་ཉམ་པོ་བོར་ཅེས་པོ་མ་ཁག་ཅན་ཨིན་ཁན་བོ། ཏེའོ་ནང་ཏེ་ནེ་མི་ཞིག་དྲང་པོ་ཆག་ལ་མཛད་ཅེས་ཏེ་ནེ་སུ་ཞིག་ག་སྐྱོན་མི་སལ་ཅེས་ཏེ་ཀ་བོ་ཀ་ལེ་མཛད་དེ་མི་ཚེ་གང་མོ་སྐྱོད་ཀྱག། ཏེ་ནེ་ཉེ་རང་ཨི་ཀ་དེ་རིང་སྐྱོད་དེ་ཏེ་ནེ་ཉེ་རང་མི་ཚེ་སྐོར་ལ་མཐོང་ངོམ་སི་སྐོར་ལ་ཨི་ཙམ་ཞལ་ལྟ་མོལ་ཅེས་པོ་ལ་ཏེ་ནེ་ཉེ་རང་ཐུགས་རྗེ་ཆེ། ཚང་མ་ལ་ཇུ་ལེ། ཇུ་ལེ་ཇུ་ལེ་ཚང་མ།